မႂ်ႇသုင် မႂ်ႇသုင် ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်း ၶႃႈၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ မီးပီႈၼွင်ႉၶဝ် ၽၢၵ်ႇမႃး ႁႂ်ႈလူင်းပၼ်ၶလိပ်ႉဢၼ်ၼႆႉၼႆၶႃႈၼေႃႈ။ တွၼ်ႈတႃႇပဵၼ်တီႈမၢႆတွင်းၼႆၶႃႈဝႃႈ။ ၶႃႈၵေႃႈ ၸင်ႇလႆႈမႃးႁဵတ်းၶလိပ်ႉဢၼ်ၼႆႉသေၵေႃႈ တေလူင်းပၼ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မီးပီႈၸၢႆးတူဝ်ႁဝ်းၶႃႈၼႆၶႃႈၼေႃႈ၊ တၢင်တူဝ်ၸုမ်းပီႈၼွင်ႉမိူင်းသူႈၼႆၶႃႈၼေႃႈ၊ မႃးၽၢၵ်ႇပၼ်ပီႈၼွင်ႉၶဝ် ယၼ်ၼႃႈမႃးၼႆႉလူး ထၢင်ႇမွၼ်း ယၼ်ၼႃႈမႃးၼႆႉ။